ະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງເຈ້ຕ້ອຍ Channel ສາວລາວຄຳມ່ວນນັ້ນເອງ. ທຸກຄົນ, ມື້ນີ້ຕ້ອຍຊິພາທຸກຄົນໄປເຍົາວະລາດ. ໂອເຄ. ໄປກິນເຂົ້າຢູ່ເຍົາວະລາດ ໄປກັບ ຄົນພາເຮົາໄປ ຄືຄົນນີ້ເນາະ. ໄປກັນເລີຍ. ເດ ທຸກຄົນ, ເຮົາກະຊິເດີນທາງໂດຍເຈົ້ານີ້ ລົດຈັກແລ້ວ. ໄປ ໄປກັນເລີຍ. ທຸກຄົນ, ລົງມາແຕ່ດົນ ມານັ່ງຖ້າ ເພິ່ນໄດ້ຂອງຫຼິ້ນມາໃໝ່ ຕ້ອງເອົາມາຕິດໃສ່ລົດພະນະ. ຍັງບໍ່ໄດ້ໄປເລີຍ ຫິວເຂົ້ານະ. ຖ້າຕໍ່ໄປ. ລ່າສຸດກະແລ້ວແລ້ວເນາະທຸກຄົນ, ແຕ່ຍັງຈັບຕຳແໜ່ງບໍ່ໄດ້. ນີ້ຄືຄົນໄທນະຄະ ຊິພາໄປແຕ່ບໍ່ຮູ້ທາງ ຈຳທາງບໍ່ໄດ້. ໂອ້ຍ ໜ້າຜາກໃຫ້ໜ່ອຍ. ມີທິດຊູໄໝ? ບໍ່ມີ. ເສື້ອກໍໄດ້. ເສື້ອໄມ່ມີເຫລອ? ໄປ ໄປກັນເລີຍ. ແລ້ວຕົວເອງຂັບໄປທາງໄຫນລະ? ລ່າສຸດທຸກຄົນ ຄົນໄທພາຫຼົງທາງ ບໍ່ຮູ້ທາງໄປເຍົາວະລາດແລ້ວຕອນນີ້ ບໍ່ຮູ້ຢູ່ໃສເລີຍ. ກຳລັງເບິ່ງ GPS ນະຄະ ຫາເຍົາວະລາດບໍ່ເຫັນ. ຕາຍແລ້ວ. ລ່າສຸດທຸກຄົນ ມາຮອດແລ້ວ. ບໍ່ແມ່ນ GPS ເພິ່ນໃດ໋ GPS ຕ້ອຍເອງ ພາຫຼົງທາງໄປທຸກທິດສາລະທິດສາລະທາງ ກວ່າຊິມາຮອດທຸກຄົນ. ຕອນນີ້ປາໄປ 22 ນາລິກາແລ້ວ 4 ທຸ່ມແລ້ວຈ້ະ. ບໍ່ເປັນຫຍັງ ແຕ່ກໍຍັງດີ ຊຸດກີ່ເພົາໃສ່ໄໝ? ໃສ່ຊຸດກີ່ເພົາໄໝ? ໂອ້ຍ ຊຸດກີ່ເພົາສວຍມາກເລີຍ. ຕ້ອງຂໍອະນຸຍາດໃສ່ແມສກ່ອນ. ໄປກັນເລີຍທຸກຄົນ. ຮ້ານກັບເຂົ້າຫຼາຍແຕ່ ມື້ນີ້ຄົນບໍ່ຄ່ອຍມີ ຄົນບາງໆ ຫຼືວ່າມັນດຶກແລ້ວກໍບໍ່ຮູ້ເນາະ. ຄົນບາງ ຫຼືວ່າເຂົາຊິປິດຮ້ານແລ້ວກໍບໍ່ຮູ້ທຸກຄົນ ເພາະວ່າມົວແຕ່ຫຼົງທາງຈົນດຶກ ກວ່າຊິມາຮອດມື້ນີ້ ຂອງທະເລ. ດຽວຊິໃຫ້ທຸກຄົນເບິ່ງແບບເຕັມໆໄປເລີຍວ່າເຍົາວະລາດມີຫຍັງແດ່. ເບິ່ງກັນເລີຍ. ຄົນ ລ່າສຸດໃຫ້ພະເອກຂອງເຮົາຖ່າຍວິດີໂອໃຫ້ ລືມກົດຖ່າຍວ່າຊັ້ນ. ເມື່ອຍໃຈ ສັນຊິໄຫວຢູ່ບໍ່ນີ້ ຮະ ໃຫ້ຖ່າຍ.